མི་ཌི་ཡ་པ་ལྷན་རྒྱས་ལ་ཏེ་ནེ་ཀ་དུས་ཚོད་ཐུང་ངུན་ཅིག་ནང་ངེ་ཅག་གི་ཀ་ཤོད་ད་ཏེ་བ་ང་ཐུགས་རྗེ་ཆེ་ཞུ་ཅེས་ཨིན། ཏེ་ནེ་དེ་རིང་ངི་ཀ་བོ་ཅེས་སི་དོན་དག་པོ་ཏེ་ནེ་ཀ་ཟུག་ག་ཏེ་ནེ་ང་ཏང་ཚང་མས་མཁྱེན་གསལ་ལྟར་ཏེ་ནེ་སོ་ཤལ་མི་ཌི་ཡ་ནང་ཏེ་ནེ་དཔལ་མགོན་རིན་པོ་ཆེ་སི་ཏེ་ནེ་ཅི་ཞུ་ང་ཏང་བཀའ་སློབ་ཞུ་ནང་ཏེ་ནེ་སི་ཊེཊ་མེན་ཊ་ང་ཏང་དག་ས་སོ་ཤལ་མི་ཌི་ཡ་ནང་འགྲུལ་ལེན་ཡོད་དེ་ནོག། ཏེ་ནེ་ཏེ་བོའི་སྐོར་ལ་ཏེ་ནེ་ཀ་དེ་རིང་གསལ་ཆ་ཅིག་ཅོ་ཅེས་སི་ཕི་ཡ་ཏེ་ནེ་ངེ་ཅག་ཇུ་ཞུ་སྟེ་ཞུ། ཏེ་ནེ་ངའི་པོ་ཡིན་ཁ་ཅིག་ཨིན་ན་ཨི་ཟུག་ཞུ་ཨིན་སམ་ཏེ་ཏེ་ནེ་ངའི་ཀ་ལེ་གསལ་པོ་ཅོས་ཏེ་ཞུ་ནོག། གོ་མ་ད་ངས་ཏེ་བོ་ཞུ་ཨིན་སམ་རག། ང་ཏང་དག་ས་སོ་ཤལ་མི་ཌི་ཡ་ནང་ང་ཏང་བི་ཌིའོ་ཞིག་བརྒྱུད་དེ་ཡང་ཏེ་ནེ་རིན་པོ་ཆེ་སི་ཨི་ཟུག་རིག་ང་ཏང་འགྲུལ་ལེན་འདུག། ཏེ་ན་ཙོགས་ལ་ང་ཏང་བོའིས་མེ་སེཇ་རིག་བརྒྱུད་དེ་ཡང་རིན་པོ་ཆེ་ཨི་ཟུག་རིག་འདུག། ད་ཏེ་ནང་ན་ང་ཏང་བོའིས་མེ་སེཇ་རིག་ཏེ་བོ་འདུག་གི་ང་ཏང་བཀའ་བརྒྱུད་ཉམས་མྱོང་ཚོགས་པའི་ནང་ཏེ་ནེ་ཏེ་གུན་ནང་ང་ཏང་དག་ས་བཀའ་བརྒྱུད་པའི་ནང་ཐོག་ཁ་ཅི་ཏོང་མོལ་ཁན་ཏེ་ཟུག་ཡང་འདུག། ཏེ་ནེ་ང་ཏང་ཏེ་ཐོག་ཁ་ད་ཏེ་ན་ཅི་ཡོང་ཅེས་འདུག་ཞུ་ན། ང་ཏང་སྟིང་གཞི་ནེ་ནང་ཏེ་ནེ་ཆོས་ལུགས་དང་ཆོས་བརྒྱུད་སི་ཐོག་ཁ་རྙོག་དྲ་ཡོང་ཅེས་སི་མ་འཇིགས་པ་ཆེན་མོ་འདུག། ཏེ་སོང་པ་སང་ཏེ་ནེ་ངའི་རིན་པོ་ཆེ་སྐུ་མདུན་ལ་ཏེ་ནེ་ཏེ་ཙོགས་སེ་ཏེ་ནེ་ཆོས་བརྒྱུད་དང་ཏེ་ནེ་ཆོས་ལུགས་སི་དབྱེ་བ་ཡོང་ཅེས་སི་ཅལ་ཏ་རིག་མ་མོལ་ཞུས་ཏེ་ངས་དེ་རིང་དགོན་ཚོགས་སི་ཕྱོགས་ནེ་ཏེ་རེ་བ་ཞུ་ཅེས་ཞུ། ཏེ་ནེ་གཉིས་པ་བོ་ཏེ་ནེ་ཅི་ཞུ་ཅེས་ཞུ་ན་ཏེ་ནེ་ང་ཏང་རིན་པོ་ཆེ་དང་བི་ཌིའོ་ནང་ཏེ་ནེ་དང་པོ་ཅོ་བཞག་ཨིན་ཅི་འདུག་ཞུ། ཏེ་ནེ་ཏེ་ཞག་ག་ཏེ་ནེ་རིན་པོ་ཆེ་སི་ཏེ་ནེ་ཀར་གིལ་ལི་དགོན་པའི་ཀ་ཏེ་ནེ་མ་བཀའ་སློབ་མང་པོ་ཞིག་སལ་ལ་མཛད་དེ་འདུག། ཏེ་ནེ་ཀར་གིལ་ལི་དགོན་པ་བོ་ཁྱེར་ཏེ་ནང་ཏེ་ནེ་ངས་མང་པོ་ཏེ་སྐོར་ལ་མང་པོ་ཞིག་མི་ཞུ། བསྡུས་བསྡུས་ཅིག་ཞུ་ན། ཏེ་ནེ་ཀར་གིལ་ལི་དགོན་པ་བོ་ཁྱེར་ཏེ་ནང་རིན་པོ་ཆེ་ཏེ་ན་བཀའ་སློབ་པའི་ནང་ཀར་གིལ་ལི་དགོན་པ་བོ་ཏེ་ནེ་ཐག་ཆད་བཏང་ཁན་བོ་ཏེ་བིག་མ་འགྲིག་ག་ཨིན་ཁན་ནི་ཏེ་ནེ་ཨི་ཟུག་ཞིག་ཡང་མོལ་ལ་མཛད་འདུག། ཏེ་ནེ་ངས་ལྟོས་ན་ཞུ་ན་གལ་ཏེ་ཏེ་ནེ་རིན་པོ་ཆེ་ཏེ་ཐོག་ཨི་ཟུག་ཡོད་ན་ཏེ་ཏེ་ཟ་ནེ་ཐག་ཆད་སལ་ཟ་ནེ་ཏེ་ནེ་ཐག་ཆད་བཏང་བའི་སྐབས་ལ་ཏེ་ནེ་སུ་ཞིག་བཞུགས་སྟེ་ཡོད་པའི་ན་ལ་ལེ། ནང་ཚོགས་སི་ཏེ་ནེ་ག་ལེ་གཅིག་པོ་ཡ་མ་ན་དགོན་ཚོགས་སི་ང་ཙོགས་ཤིག་ཡ་མ་ན་ནང་ཚོགས་སི་ཨེག་ཛེ་ཀུ་ཊིབ་མེམ་བར་གཅིག་པོ་ཨིན་འགྲོ་ཡ་ན་དགོན་ཚོགས་སི་ཨེག་ཛེ་ཀུ་ཊིབ་མེམ་བར་གཅིག་པོ་ཨིན་འགྲོ་ཏེ་ན་ཀུན་འདུག་སྟེ་ཏེ་ནེ་ཀར་གིལ་ལི་དགོན་པའི་ཀ་ཐག་ཆད་བཏང་ཁན་ཅིག་ཨིན་ན་ཡ་ཏེ་མན་པ་ཏེ་ནེ་ནང་ཚོགས་སི་GC མེམ་བར་ཨིན་འགྲོ་CWC མེམ་བར་ཨིན་འགྲོ། ཏེ་ན་ཙོགས་ལ་ཏེ་ནེ་དགོན་ཚོགས་སི་ཡང་CWC མེམ་བར་ཡོད་དེ་ནོག། ཨེག་ཛེ་ཀུ་ཊིབ་མེམ་བར་ཡོད་དེ་ནོག། ཏེ་ནེ་ཏེ་ཙོགས་སེ་ཏེ་ནེ་ཏེ་མན་པ་ཏེ་ནེ་ཁྲིག་སེ་རིན་པོ་ཆེ་ཏེ་ནེ་སྐྱབས་རྗེ་ཁྲིག་སེ་རིན་པོ་ཆེ་ཏེ་ནེ་ང་ཏང་དག་ས་བ་ཀུ་ལ་རང་གྲོལ་སྐྱབས་རྗེ་བ་ཀུ་ལ་རང་གྲོལ་ཉི་མ་རིན་པོ་ཆེ་ཏེ་ནེ་ཐུགས་སྲས་རིན་པོ་ཆེ་སོགས་སེ་ཏེ་ནེ་ང་ཏང་ལ་དྭགས་སི་ཏེ་ནེ་བླ་མ་རྩ་ཅན་ཀུན་ཏེ་ནེ་བོད་དེ་ཁྱོངས་སེ་ཏེ་ནེ་ཁོང་རང་ཡི་ཀ་རེ་བ་ཞུ་བ་ཕུལ་ཏེ་ཏེ་ནེ་ཀ་སྐྱོད་དེ་ཏེ་ནེ་ཏེ་སྟིང་ནེ་ཏེ་རིན་པོ་ཆེ་རྩ་ཅན་ཀུན་དང་མཉམ་པོ་ཏེ་ནེ་བགྲོ་གླེང་མཛད་དེ་ཏེ་ནེ་ཏེ་ཙོགས་སེ་ཏེ་ནེ་ཐག་ཆད་ཅིག་ང་ཞེ་ལེན་ཁན་ནི་ཏེ་ནེ་ཐག་ཆད་ཅིག་ཨིན་ནོག། ཏེ་ནེ་ཏེ་ཡོད་ཀ་འགྲིག་དང་མ་འགྲིག་ག་ཏེ་ཞུ་ཡོད་ན་ཏེ་ནེ་སྟིང་བཞིན་ང་ཞེ་ཡང་ཅི་ཞུ་ང་ཏང་རིན་པོ་ཆེ་ག་བོད་དེ་ཁྱོངས་སེ་ཏེ་གི་ཐོག་ཡང་ཁྱེར་བགྲོ་གླེང་ཅོ་དགོས་ས་འགྲོ་ཅི་ཅོ་དགོས་ནང་ཏེ་སྐོར་ལ་རིན་པོ་ཆེ་ངའི་བལ་ག་རིན་པོ་ཆེ་ཏེ་ནོ་ཞུན་གལ་ཏེ་སྟེ་ག་འགྲིག་སྟེ་མེད་ན་ཏེ་ནེ་སྟིང་བཞིན་ངེ་རང་ཏེ་ནེ་བགྲོ་གླེང་ངི་ནང་སྐྱོད་ད་ཏེ་ཏེ་ནེ་ཏེ་ཐོག་ག་ངེ་རང་མོལ་ལ་ད་ཅི་སོང་ནོག། ད་ཨིན་ནང་ཅི་ཨིན་ནང་མན་ནང་དག་ས་ཏེ་ནེ་ཀར་གིལ་ལི་དགོན་པའི་ཀ་ཐག་ཆད་བཏང་ཁན་བོ་ཏེ་ཙོགས་སེ་བླ་མ་རྩ་ཅན་གཙོ་བཅོས་པའི་ཏེ་ནེ་ལ་དྭགས་དགོན་ཚོགས་སི་ཏེ་ནེ་དགོན་པ་16གི་མེམ་བར་ཚང་མ་དང་ཏེ་ནེ་ཏེ་ན་ཙོགས་ལ་ནང་ཚོགས་སི་མེམ་བར་ཚང་མ་ཏེ་ནེ་བོད་དེ་ཁྱོངས་སེ་ཐག་ཆད་བཏང་ཁན་ཅིག་ཨིན་ནོག་ཞུ་ཅེས་ཨིན་ཡ་ལེ། ཏེ་ནེ་ཏེ་ན་གང་ཟང་མ་དག་ས་ཁག་ཅན་བོ་ང་ཏེ་ཡོད་ཚོར་ར་རག། བལ་ག་རིན་པོ་ཆེ་དག་ས་བི་ཌིའོ་ནང་ཏེ་བོ་མོལ་ལ་ད་འདུག། མདང་དང་པོའི་ཅོང་ང་ལ་ཏེ་ནེ་བལ་ག་རིན་པོ་ཆེ་དག་ས་ཨ་རུ་སྐྱོད་ཅིན་ཀྱག་ཅིག་བྱུང་བ་དང་ཀར་གིལ་བ། ཏེ་ནེ་ཏེ་ས་ང་ལ་ཏེ་ནེ་ཏེ་བོ་སུའང་རྒྱུས་མེད་དེ་ནོག་ཅེས་ཞུ་ན་ད་ང་ལ་ནང་ཚོགས་སི་སྔན་མ་ནེ་ཕར་ལ་ཏེ་ནེ་གྲ་སྒྲིག་མཛད་དེ་ང་ཏང་དག་ས་ཀར་གིལ་དགོན་པའི་ཀ་དང་པོའི་ཅོང་ཀ་མི་མང་ཆོས་སལ་ལ་ད་ཅེས་སོགས་སེ་ཏེ་ནེ་ཏེ་ང་ལ་གྲ་སྒྲིག་མཛད་ཐུབ་ཀྱི་ནོག། ཨིན་ནའང་རིན་པོ་ཆེ་ཏེ་བི་ཌིའོ་ནང་ཏེ་བོ་མོལ་ལ་རག་གི་བལ་ག་རིན་པོ་ཆེ་སྐྱོད་མི་ཉན་ཟེར་ཏེ་ཟེར་འདུག། བ་ཀི་སུ་སྐྱོད་ན་སྐྱོད་ཟེར་ཏེ་ཏེ་ཟུག་ཞིག་རིན་པོ་ཆེ་སི་བི་ཌིའོ་ནང་མོལ་འདུག། ངས་རིན་པོ་ཆེ་ཏེ་ནོ་ཞུ་ཅེས་ཨིན། གལ་ཏེ་ངེ་རང་ཏེ་ནེ་ཡ་ནང་ཚོགས་སི་ཨིན་འགྲོ་ཡ་དགོན་ཚོགས་སི་ཨིན་འགྲོ་སུ་ཞིག་གི་ཏེ་ནེ་མེམ་བར་ཞིག་ཨིན་འགྲོ་ཡ་པྲེ་སི་ཌེནཊ་ཞིག་ཨིན་འགྲོ་སུ་ཞིག་ངེ་རང་ཏེ་ཙོགས་ཤིག་བདེན་པ་རང་མོལ་ཏེ་ཡོད་ན་ནི་ང་ཞ་ཡི་ཀ་སྐྱོད་དེ་ངེ་རང་སལ་ཅེས་ད། མན་ན་ངེ་རང་སུ་མོལ་ཏེ་རག་ཟེར་ཁན་བོ་ང་ཞ་མོལ་ལ་ད་ང་ཞ་ཏེ་ཡོད་ཀ་ང་ཞ་ཨེག་ཤན་ལེན་ཅེས་ཨིན་ཞུ་ཅེས་ན་ལེ། ང་ཞའི་ཕྱོགས་ནེ་ཏེ་ནེ་བླ་མ་རིན་པོ་ཆེ་ཞིག་ག་སུ་སྐྱོད་ན་ཡང་ཏེ་ནེ་ནང་ཚོགས་དང་དགོན་ཚོགས་སུ་ཡིན་ན་ག་གྲ་སྒྲིག་མཛད་དེ་ཏེ་ནེ་བླ་མ་ག་ཚོད་ང་ཏང་ལ་ས་མི་མང་གུན་ལ་ཆོས་སལ་ཅེས་དང་ཏེ་ཚོ་གྲ་སྒྲིག་སྔན་མ་ནེ་ཡང་མཛད་དེ་ནོག། ཏེ་ནེ་སྟིང་བཞིན་ན་ང་ཞའི་ཅོ་ཅེས་ཨིན་ནོག། ཏེ་ཙོགས་སེ་ཏེ་ནེ་རིན་པོ་ཆེ་མ་སྐྱོད་ཟེར་ཁན་བོ་ཏེ་ནེ་དག་ས་ཐུག་པ་ང་ཞའི་སུ་ཡང་མ་ཞུ་ཡིན་ནོག་ཟེར་ཁན་བོ་ཏེ་བོ་སལ་ཅེས་ཅིག་ཅོ་ཅེས་ཨིན། ཏེ་ནེ་ཏེ་ན་ཞུ་ཅེས་ཨིན། ཏེ་ནེ་ངས་ཏེ་ན་དམིགས་བསལ་ང་ཞུ་ཅེས་མེད་རག་ཞུ་ལེ། ཀ་སེ་ཞུ། ཏེ་ནེ་དེ་རིང་ངི་ཀ་ཏེ་ནེ་ལ་དྭགས་ནང་པའི་ཚོགས་འདུ་ནང་ལ་དྭགས་དགོན་པ་ཚོགས་འདུ་གཉིས་ཀའི་ ཏེ་ནེ་མེམ་བར་མང་པོ་ཞིག་བཞུགས་ཏེ་ཡོད་པིན། ཏེ་ནེ་ཨིན་ན་སྐོར་ལ་དག་ས་རྒན་ནི་མོལ་ཁན་ནི་སྐོར་ལ་ཨི་ཀ་སྤེ་ར་མང་པོ་བྱུང་ལེ། ཨིན་ནའང་ད་སྤེ་ར་རོམ་པོ་རོམ་པོ་ཅི་ཨི་ཀ་ཐག་བཅད་ཞུ་ན་ལེ། གཅིག་པ་ད་བལ་ག་རིན་པོ་ཆེ་སྐུ་མདུན་ནེ་ཏེ་ནེ་དེ་ཀར་གིལ་ལ་སྐྱོད་དེ་བ་ཁ་ཁོང་ནེ་ཞལ་ཏ་མང་པོ་ཞིག་མོལ་ལ་མཛད་ད་རག། ཏེ་ན་གཅིག་གཅིག་ད་ཚང་མའི་སང་ཁོང་ནེ་ཏེའོ་མོལ་ལ་རག་ལེ། ཨིན་ནའང་ལ་དྭགས་ནང་པའི་ཚོགས་འདུ་སེ་དབུ་སྐྱོང་ཏེ་ནེ་ཁོང་མི་འོས་པའི་ཚུལ་ལ་ཨིན་ནའང་བཞུགས་ཏེ་ཨིན་ནོག། ཏེ་ནེ་ཁོང་ཨིན་ནའང་ནེ་ཕིང་ཅེས་ཨིན་མོལ་ལ་རག་ལེ། ཏེ་བ་ངས་ཏེ་བོ་ཞུན་ཚང་མ་རག་ལེ། ཏེ་ནེ་ཀ་ཐུབ་བསྟན་སྐུ་མདུན་ཏེ་ནེ་ལ་དྭགས་ནང་པའི་ཚོགས་འདུ་སེ་རྩ་ཁྲིམས་སེ་ནང་བཞིན་ཨི་ཀ་འདེམས་བསྐོ་སོང་སྟེ་ཏེ་ནང་ཁོང་མ་གྲངས་ཀ་མང་པོ་ནང་པོ་རྒྱལ་ཁ་ཐོབ་སྟེ་ཏེ་ནེ་རྩ་ཁྲིམས་སེ་ནང་བཞིན་བཞུགས་ཁན་ཅིག་ཨིན་ནོག། ཀ་ཐུབ་བསྟན་ལ་ད་དུས་མར་དོང་ལོ་གཅིག་གི་སང་ད་ཉུང་ངུ་ཞིག་མ་ནེ་མ་ལུས་ས་ཨིན་ནོག། ཏེ་ནེ་ཡང་ང་ཏང་ཨི་ལེག་ཤན་ཆ་ཅེས་ཨིན་ནོག། གཅིག་པ་ད་ཏེའོ་མ་ཧྲན་ཏེ་ནོར་འཁྲུལ་ཨིན་ནོག་སམ་མ་རག་ལེ། གཉིས་པ་ཏེ་ནེ་ཏེའོ་ཏེ་སྐོར་ལ་ཏེའོ་མོལ་ལ་རག། ཏེ་ནེ་ཁོང་བལ་ག་རིན་པོ་ཆེ་སྐྱོད་དེ་ཀ་ཐུབ་བསྟན་སྐུ་མདུན་ནི་ཀ་ནེ་ཕིངས་ཏེ་བཏང་ང་མོལ་ཏེ་ཚོགས་འདུ་སེ་ཀ་ནེ། ཏེ་ནེ་ཏེ་བའང་བིལ་ཀུལ་མི་འོས་པའི་སྤེ་ར་ཨིན་ནོག་སམ་མ་རག་ལེ། ཀ་ཟུག་ག་ཕིངས་ཏེ་བཏང་ལེ། ཀ་མི་ཞིག་ཏེ་ནེ་རྩ་ཁྲིམས་སེ་ནང་བཞིན་ཀ་གོ་ས་ཞིག་ག་དུག་སྟེ་ཡོད། ཏེ་བོ་ཏེ་རྩ་ཁྲིམས་ནང་འགལ་ཅེས་སེ་ལས་ཤིག་ཅོས་ཏེ་མ་ནེ་ཏེ་ཀ་ནེ་ཕིང་ཉན་ན་མ་ནོག། ངའི་བསམ་པའི་ནང་ཀ་ལེ་ང་ཏང་རྩ་ཁྲིམས་སེ་འགལ་ཅེས་སེ་ཅང་ལས་ཤིག་མཛད་དེ་ཡོད་དང་མེད། གཉིས་པ་སྤེ་ར་ཆེན་མོ་ཏེ་བོ་དག་ས་རྒན་ལེ་འཕྲོས་ཐུག་ག་མཛད་ཀར་གིལ་ལེ་དགོན་པའི་སྐོར་ལ་ལེ། ཏེ་ནེ་ཏེ་ཐག་བཅད་བཏང་ཁན་བོ་རྒན་སྐུ་མདུན་ནེ་མོལ་ཁན་ནང་བཞིན་རིན་པོ་ཆེ་གསུམ་བཞུགས་ཏེ་ལེ། ལ་དྭགས་སེ་དགོན་པ་ཚང་མའི་འཐུས་མི་བཞུགས་ཏེ་ལེ། ལ་དྭགས་ནང་པའི་ཚོགས་འདུ་སེ་ཏེ་ནེ་CWC་མེམ་བར་ནང་དབུ་སྐྱོང་ཚང་མ་བཞུགས་ཏེ་ཐག་བཅད་བཏང་ཁན་ཅིག་ཨིན་ནོག། ཏེ་ནེ་ཏེ་བའི་ནང་ང་ངའི་བསམ་མ་རག་ལེ་ཡང་ང་ཏང་ཏེ་ནང་སུ་མི་ཞིག་གི་ཐེ་གཏོགས་བཏང་ན་ཡ་རིན་པོ་ཆེ་ཞིག་ཐེ་གཏོགས་སལ་ལ་འགྲོ་ཡ་སུ་ཞིག་སལ་ལ་ན་ཏེ་བའང་ངའི་བསམ་པའི་ནང་ཏེ་བོ་བིལ་ཀུལ་མི་འོས་པ་ཨིན་ནོག་སམ་མ་རག་ལེ། གཉིས་པ་ཏེ་ནེ་ང་ཏང་བླ་མ་ཞིག་གི་ཏེ་ནེ་དང་པོའི་15ཞག་ག་གསུང་ཆོས་སལ་ལེ་དུས་ལ་ཏེ་ནེ་གསུང་ཆོས་མ་སལ་ལ་ཏེ་ནེ་ཨི་ཙོགས་སེ་ཞལ་ཏ་རིག་མོལ་ལ་མཛད་ན་ཏེ་བོ་བདེན་པ་ང་ཏང་ནང་པ་ང་ཞའི་བསམ་མ་རག་ལེ། ཡོངས་ལ་ང་ཏང་མ་ཧྲན་ཏེ་གནོད་ཅེས་སེ་སྤེ་ར་ཨིན་ནོག། ཏེ་ཕི་ཡ་སུ་ཞིག་ཨིན་ནའང་ཏེ་ནེ་ང་ཏང་འཛིང་མོ་ཆ་ཅེས་སེ་ཞལ་ཏ་མ་ནེ་མོལ་ལ་མཛད་མ་དགོས། ཏེ་ནང་ནའང་ཏེ་ནེ་སོ་ཤལ་མི་ཌི་ཡའི་ཀ་མ་ནེ་སལ་མ་དགོས་སམ་མ་རག་སུ་ཞིག་ཨིན་ནའང་། ཏེ་ནེ་ཅི་སུ་མི་ཞིག་ག་ཅི་སྤེ་ར་ཞུ་ཅེས་ཡོད་ན་ནང་ཚོགས་ལ་ཞུ་ཅེས་ཨིན་འགྲོ་ཡ་དགོན་ཚོགས་ལ་ཞུ་ཅེས་ཨིན་འགྲོ་ཏེ་ནང་ཁུལ་ག་སྐྱོད་དེ་མོལ་ན་ཏེ་ནེ་ཏེ་སྤེ་ར་རྙོག་དྲ་ཞིག་ཡོད་ན་ཏེ་ནེ་ཏེ་བོ་ང་ཏང་ཞལ་ཏ་སལ་ཏེ་ང་ཏང་མེད་ཁན་ཅོ་ཉན་ཅེས་ཨིན་ནོག། ཏེ་ནེ་སུ་མི་ཞིག་གི་ཡ་རིན་པོ་ཆེ་བཞུགས་ཏེ་འགྲོ་ཡ་ཡང་མི་ཞིག་བཞུགས་ཏེ་འགྲོ། ཏེ་ནེ་ཨི་ཙོགས་སེ་ཞལ་ཏ་གུན་ང་ཏང་ནང་ཁུལ་ག་བཞུགས་ཏེ་མ་ནེ་སོ་ཤལ་མི་ཌི་ཡའི་ཀ་སལ་ཅེས་པོ་བདེན་པ་ཧྲན་ཏེ་ནོར་ཏེ་ནོག་སམ་མ་རག། ཏེ་ན་བོ་ང་ཞའི་ཞུ་བ་ལ་དེ་རིང་ངི་པྲེས་ཀོན་ཕ་རེནས་པོ་ཅོས་ཏེ་ལེ།